Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། གཞུང་ངི་གོ་སའི་ཀ་ན་ཟུར་ལ་བིངས་སེ་དུས་མ་ཡུན་རིང་ཞིག་སྟིང་ན་དེ་རིང་ཨི་སྐྱང་ཐུང་བོ་ཁུར་རེ་ཉེ་ཞ་རང་སྐུ་མདུན་ལ་མཇལ་ཆ་སི་སྐབས་ཐོབ། ང་ཏང་ཚང་མ་མཁྱེན་མཁྱེན་པ་ནོག། མདང་དེ་རིང་ང་ཏང་སྟོན་སླེབ། ང་ཏང་སྟོན་ཐོག་ཚང་མ་ཁེ་ནང་ནང་ང་སླེབ། འབྲུ་སྣ་ཕུན་སུམ་ཚོགས་པ་ང་ཏང་འབྱོར། དེ་ནས་ང་ཏང་ཞིབ་སྣ་ཕུན་སུམ་ཚོགས་པ་ཁེ་ནང་ཆུ་ཐག་རན་ཐག་སྔུན་ལ་ཐག་ནིས། དེ་ནས་མ་ང་ཏང་ཁེ་ནང་རྒྱུ་ནོར་དཔལ་འབྱོར་རི་ཐོག་ན་ཟ་རྒྱུ་འཐུང་རྒྱུ་ཐོག་ན་དོན་ཏང་རིམ་རྒྱུ་དི་ཐོག་ན། དེ་ནས་ང་ཏང་སོ་མ་སོ་མ་སྟོན་ཐོག་ནུམ་དོན་ཡིན། ཤིང་ཐོག་ནུམ་དོན་ཡིན། ཡང་དེ་ན་མཉམ་པོ་མཉམ་པོ་ང་ཏི་ལ་དྭགས་ཡུལ་ལྗོངས་ལ་དེ་ནས་བག་སྟོན་བང་རི་ཟླ་གང་དེ་ཚིར་ཀ་ཁེ་ནང་འགོ་འཛུགས་སོང་སེ་ཞག་མང་པོ་སོང་སེ་ནོག། ལ་དྭགས་སི་ཡུལ་ལྗོངས་ཚང་མའི་ནང་མདང་དེ་རིང་བག་སྟོན་ཟླ་གང་བདུན་དེ་ཙོགས་ཟེར་ར་ཙོགས་གཉེན་ཆང་དྲི་ཆང་ཟེར་ར་ཙོགས་དེ་ཚིར་ཀ་ཁེ་ནང་རྟགས་རྟེན་འབྲེལ་ལི་ཚིར་ཀ་མ་མང་པོའི་འགྲུལ་ཡིན་ནོག། སྔན་མའི་དུས་ནང་དག་སའི་དུས་ལ་ཁེ་ནང་ང་ཏང་བསྡུར་ན་འི་ཚིར་ཀ་ཚང་མའི་ནང་མ་འགྱུར་བ་མང་པོ་ཡོང་སེ་འདུག། ང་ཡང་ལོན་ཆུང་ཙ་ན་ག་ཟུག་ཞིག་བག་སྟོན་བང་རི་ནང་དེ་སང་གཉེན་ཆང་དྲི་ཆང་ཟེར་མཁན་ནི་ཚིར་ཀ་ཡོད་པིན། དེ་འོ་ནི་ན་ཅི་ཚང་མའི་ཐོག་ན་མ་འགྱུར་བ་མང་པོ་འདུག། དཔེར་ན་ཁེ་ནང་སྔན་མའི་དུས་ལ་ཁེ་ནང་ང་ཏང་བག་སྟོན་ནི་ཚིར་ཀའི་ནང་ང་ཏང་རྟགས་རྟེན་འབྲེལ་མ་མང་པོ་མཛད་ད་ནོག། ག་ན་ཁེ་ནང་གོ་མ་ཁེ་ནང་དྲི་ཆང་། དེ་སྟིང་ན་གཉེན་ཆང་། དེ་སྟིང་ན་བདེན་པའི་དེ་ནས་ཁོ་རང་བག་སྟོན་ཁོ་རང་ཆེན་མོ་སྔུན་ལ། དེ་ནས་ཞག་མ་གཅིག་གཅིག་གཉིས་ཡ་གསུམ་མི་སྔན་ལ་ཁེ་ནང་ཉོབ་ཅོལ་ཟེར་ནི་ཁེ་ནང་བཏང་ཆས། དེ་སྟིང་ན་བག་སྟོན་ཁོ་རི་ཚིར་ཀ་ཁེ་ནང་མ་རྒྱ་ཆེན་མོ་ནང་དུས་ཡུན་རིང་ཚགས་པ་ལུས་མཁན། ཞག་མ་རེ་རེ་གཉིས་གཉིས་མཚན་སྔུན་ལ་དེ་ནས་ཨ་ཞང་ཧྲབ་སེ་ཟེར་རེ། བུ་ཚའི་ཁང་པ་ན་དེ་ནས་ང་ཏང་ཁེ་ནང་ཉོ་པ་ཅོ་པ་བུ་མོའི་ཁང་པ་ཁྱེར་རེ། དེ་རུ་ཁེ་ནང་ང་ཏང་སྒོ་གླུ་ཟེར་ར་ཙོགས། ཆང་གླུ་ཟེར་ར་ཙོགས། གཞུང་གླུ་ཟེར་ར་ཙོགས། གླུ་ཚིར་མ་མང་པོ་དེ་ནས་སལ་ཆས། དེ་ན་མཉམ་པོ་ཁེ་ནང་ང་ཏང་ཁྲོམ་བིང་ཆས། དེ་རེ་ཁྲོམ་མི་ནང་ཁེ་ནང་བག་སྟོན་ནི་གྲངས་བརྒྱ་བཞེངས་ཆས། དེ་ནས་ཨ་ཞང་ལེ་ཕྱོགས་ན་ཡ་ཨ་ནེ་ལེ་ཕྱོགས་ན་ང་ཏང་གཉེན་མ་ཀོད་ཀོད་ཉེ་མའི་ཕྱོགས་ན་ཁེ་ནང་ནན་ཆང་ངི་ཚིར་ཀ་ནང་། དེ་ནས་དེ་སྐྱེམས་སྔུན་ཁེ་ནང་དོན་ཆ་ཟིག་ཕི་ཡ་ང་ཏང་སུ་དེ་ན་བག་སྟོན་ཡིན་ན་ཁག་རེ་ན་ཟད་ན་དེ་གང་མ་རང་ངི་ཆས་རང་ངི་གོར་རྣམས་སེ། དེ་ནས་ཟམ་པ་ག་ཁེ་ནང་མེད་ཁ་མེད་དངུལ་ལི་དོན་སྐྱོག་དངུལ་ལི་དོན་སྐྱོག་རྣམས་སེ། དེ་ནས་ང་ཏང་ཡང་ཁེ་ནང་ས་ཞིང་བད་གད་བཅོས་སེ་ང་ཏང་འབྲུ་སྣ་ཕུན་སུམ་ཚོགས་པ་སེར་མའི་གསུམ་ཆང་ནང་། དེ་ནས་མར་རྒྱས་པ་ཅོ་མཁན་མུ་ནི་དེ་ཚ་ན་ཨ་རག་ཟེར་མཁན། ཨ་རག་གི་ཁེ་ནང་སྐྱེམས་སི་ཚིར་ཁང་གྲ་སྒྲིག་ཀུན་ཁེ་ནང་མཛད་དེ་ཡོང་ང་ནོག། དེའོ་དོན་ཆ་ལ་མེད་ཁ་མེད་ཁེ་ནང་དེ་ནས་ང་ཏང་དངུལ་ལི་ཀོ་རེ་རྣམས་སེ་སྐྱོད་ད་ནོག། ང་ཏང་ནང་མུ་ནི་ནང་དེ་ནས་ང་ཏང་ཚ་བོ་འབྱོར་ར་ཅིག་སུ་ཚ་བོ་ཅིག་འབྱོར་ར་ཅིག་དེ་མི་ག་ཁེ་ནང་དངུལ་ལི་ཀོ་རེ་མེད་ཁ་མེད་ཁེ་ནང་མཛད་ད་ནོག་པ་ལེ། ནང་ང་བུ་ཚ་མེ་མེ་ལེ་ཨ་བ་ལེ་ཨ་བུ་ལེ་ཨ་ཞང་ལེ་ཟེར་ར་ཙོགས་ཡང་བུ་ཚ་ཆེན་མོ་ཆུང་ཙེ་མི་རྒོ་རེ་རེ་ནང་དངུལ་ལི་དོན་སྐྱོག་རེ་རེ་མེད་ཁ་མེད་ཡོང་ང་ནོག། དེའོ་སྐྱིད་སྡུག་ག་རུ་སྐྱོད་ནང་དེ་ནས་རང་ངི་བསམ་པ་རྣམས་སེ་སྐྱོད་དེ། དེ་ནས་ང་ཏང་སེར་མའི་ནང་སི་གསུམ་ཆང་ནང་། དེ་ནས་དེ་བ་སང་རྒྱས་པ་མཛད་མཁན་མུ་ནི་ཨ་རག་ནན་ཆང་ང་ཕུལ་ཆ་ཙོགས་དོ་ཙོགས་སི་ཚིར་ཀ་ཡོད་དེ་ནོག། འི་ཚང་མའི་ནང་མ་འགྱུར་བ་མང་པོ་འདུག། དག་ས་ཁེ་ནང་དང་པོ་ད་ཁེ་ནང་ཕེ་ཆ་ཕེ་ལོག་ཅིག་མེ་ནས་ང་ཏི་ལ་དྭགས་སི་ཆས་གོས་པོ་རྣམས་སེ་སྐྱོད་ད་མི་འདུག་བག་སྟོན་ལ། སྐྱོད་མཁན་སུ་སང་དེ་ནས་དངུལ་ལི་དོན་སྐྱོག་ཁུར་རེ་བག་སྟོན་བང་རི་ཡ་སྐྱོད་མཁན་ཅིག་མ་ན་མཐོང་བ་མི་འདུག། ཡིན་ན་ང་ཏང་གི་ལས་པོ་འདུག། ང་ཏི་སྐྱེམས་པོ་ལ་ཁེ་ནང་རིན་མ་ན་མི་འདུག། ཨ་རག་མུ་ཡུ་རི་མཐོང་ཆས་མི་འདུག། དག་ས་ཁེ་ནང་རམ་ཝིས་ཀི་བྲན་ཌི་དེ་ནས་བི་ཡར། གཞོན་གཞོན་ཚང་མ་ཁེ་ནང་མ་བི་ཡར་མང་པོ་ཕུལ་ཆ་ནང་དོ་ཙོགས་སི་ཚིར་ཀ་འདུག། དེའོ་ཁེ་ནང་ཕྱོགས་གཅིག་གཅིག་ན་ཁེ་ནང་བདེན་པའི་ང་ཏང་ཁེ་ནང་རྒྱུ་ནོར་དཔལ་འབྱོར་རི་ཐོག་ན་མ་དར་ཞིང་རྒྱས་པ་སྐྱོད་མཁན་ནི་རྟགས་ཟིན་ནོག། ཕྱུག་པོ་སྐྱོད་མཁན་ནི་རྟགས་ཟིན་ནོག། ཡང་ཕྱོགས་གཅིག་གཅིག་ན་ཁེ་ནང་འི་ཚང་མ་ཁེ་ནང་མེན་ནང་འགྲིག་ཆ་ཞིག། འི་ཚང་མ་མ་གོན་ནང་འགྲིག་ཆ་ཞིག། དེ་ནི་འི་ཚང་མའི་ཀ་ན་སྐྱོན་རེ་ཡང་མ་མང་པོ་ཁེ་ནང་སྤྱི་ཚོགས་སི་ན་ཡོང་མཁན་ང་ཏི་ཁམས་བདེ་ཐོག་ན་ཡིན་དོ། རྒྱུ་ནོར་དཔལ་འབྱོར་རི་ཐོག་ན་ཡིན་དོ། ང་ཏི་ལམ་ལུགས་སྲོལ་གཞིས་ཆགས་སི་ཐོག་ན་ཡིན་དོ། དེ་ཡང་ཉེན་ཁ་ཁེ་ན་མ་མང་པོ་ཡོད་དེ་ཐིག་འདུག། སྐྱོད་པ་སང་ན་གཅིག། གཉིས་པ་ཁེ་ན་མདང་དེ་རིང་ཡང་སིར་ཀ་སོ་མའི་ནང་དེ་ནས་སྙན་ཆ་ན་མཉམ་པོ་མཉམ་པོ་བག་མ་ནེ་ན་ཡོང་ཆ་བག་མ་ཁྱེར་བཏང་ཆ་སི་ཚིར་ཀའང་། ད་ཨིན་ནང་ཨིན་ན་ཁེ་ན་དགའ་མེ་སྤེ་ར་དེ་ཡོད་འདུག། དེ་ནས་ང་ཏང་ཁེ་ན་ང་ཏི་ལ་དྭགས་སི་ཁེ་ན་རིག་གཞུང་ལ་དྭགས་སི་ཁེ་ན་དཀར་ཟས་གླུ་དབྱངས་སི་ཚིར་ཀ་ག་ལ་ཁེ་ན་ང་ཏང་མ་སྐྱེས་པ་མ་གཏིང་ཟབ་མོ་དེ་ནས་ཡོད་དེ་ནོག། དེ་ན་ཁེ་ན་གཞུང་གི་མ་ཧྲན་ཏེ་ཉམས་ཆག་ཡོད་དེ་འདུག་པིན། ཨིན་ནང་དག་ས་ཁེ་ན་ཀལ་ཅར་ཨེ་ཀེ་ཌེ་མི་ཨི་སྐུ་དྲིན་ལ་ཨིན་འགྲོ། ཡང་ང་ཏང་ཁེ་ན་སྒེར་རི་ཚོགས་པ་ཀུན་ནི་བཀའ་དྲིན་ལ་ཨིན་འགྲོ། ཡང་མི་རང་རང་སོ་སོ་གང་ན་ཁེ་ན་ང་ཏི་ལ་དྭགས་སི་དེ་ནས་ལམ་ལུགས་སྲོལ་ནང་དཀར་ཟས་གླུ་དབྱངས་ནང་རིག་གཞུང་ནང་དེ་ཚང་མའི་ཕི་ཡ་མ་ཧྲན་ཏེ་དད་ཡོད། དེ་ཙོགས་སི་ཁེ་ན་ཁྱོག་ཐོག་ན་ཆུང་མ་མང་པོ་གིས་དེ་ནས་ཨི་ལ་དྭགས་སི་ཁེ་ན་དབྱངས་སི་ཐོག་ན་ཨིན་འགྲོ། གླུ་དབྱངས་སི་ཐོག་ན་ཨིན་འགྲོ། དེ་ནང་དམིགས་བསལ་ལི་ཁེ་ན་གཞུང་གླུ། འགྱིང་གླུ། བག་སྟོན་ནི་གླུ། ཆང་གླུ། སྒོ་གླུ། དེ་ཚང་མ་ལ་ཁེ་ན་ཡར་རྒྱས་གོང་འཕེལ་མ་མང་པོ་ས་ལེ་འདུག་མ་ན། དེ་ནས་མ་ཕྲུ་གུ་མང་པོ་ཁེ་ན་དག་ས་དེ་ཚང་མའི་ནང་ཁེ་ན་དེ་ཚང་མ་ཁེ་ན་སྦྱངས་སེ། དེ་ནས་གླུ་མ་སལ་ཆ། དེ་མ་ཚད་པའི་ཁེ་ན་རོལ་མོ་ཡང་དབྱངས་སི་ཐོག་ནང་དེ་ནས་ད་མན་ནང་ང་ཏང་སུར་ན་ཟེར་ནོག། ང་ཅི་ཤ་མ་ཁེ་ན་ཧ་རིབ་ཟེར་ཏེ་ཉེ་ན། དེ་ཀུན་ནི་ནང་སློབ་སྦྱོང་མ་མང་པོ་ནེ་ན་མཛད་དེ་དེ་ནས་སྔན་མའི་ཁེ་ན་བདེན་པའི་ཨ་སི་ལི་ཁེ་ན་དེ་ཚ་རྒྱལ་པོའི་དུས་ཙ་ན་ཡ་སྔན་མའི་དུས་སི་ཁེ་ན་ད་ལག་ཤེས་ཟེར་ར་མཆོད་པའི་དབྱངས་ཕུལ་ལ་མཛད་མཁན་ཀུན་མེད་ན། དེ་ནས་ཡུལ་ཡུལ་ན་དེ་ནས་གྲོང་པ་རང་ག་སོ་སོའི་དེ་ནས་ཁྱོག་ཐོང་ཀུན་ནི་དེ་ནས་སུར་ན་ཕུ་ཆ་ལྷབ་བ་མཛད་དེ་ད་མན་རྡུང་ཆ་ལྷབ་བ་མཛད་དེ། དེ་ནས་ལ་དྭགས་སི་ཁེ་ན་གཞུང་གླུ་འགྱིང་གླུ་ཆོས་གླུ་དེ་གླུའི་རིགས་ཚང་མ་ལ་ཁེ་ན་ཡར་རྒྱས་གོང་འཕེལ་མ་མང་པོ་ས་ལ་མཛད་དེ་འདུག། དེ་ན་ཚིར་ཁེ་ན་དེ་ནས་དག་ས་བག་སྟོན་ནི་ཐོག་པོ་ཁེ་ན་དེ་ནས་ཟ་པིག་གི་ང་ཏང་ཛུས་དུས་ཙོགས་མཐོང་འདུག། སྐར་མའི་ཙོགས་ལ་ཁེ་ན་དྲི་ཆང་སྙན་ཆང་དེ་དུས་ན་ཉོབ་ཅོ་ཟེར་ར་ཙོགས། དེ་ནས་བག་སྟོན་ཆེན་མོ། དེ་ནས་ཁྲོམ། དེ་དུས་ན་ཁེ་ན་ཨ་ཞང་ཡི་ཀ་ཁེ་ན་དགོང་ཟན་ལ་སྐྱོད་ཅ། དེ་རྟིང་མ་ཞག་ག་ལོགས་སེ་སྐྱོད་ཅ། དེ་ནས་སྔ་ཏོ་བ་ཁེ་ན་ཡ་ཏོ་ཟ་མེ་ཁེ་ན་སྐྱེན་ཕབ་ཅ། དེ་ཀ་ཁེ་ན་དེ་ནས་ང་ཏང་ཆང་གླུ་ཟེར་རེ་མ་ཧྲན་ཏེ་དེ་ཙ་ན་མ་ན་ར་ད་ནོག། དེ་ཚིར་ཀ་ཚང་མེ་ན་སྔ་ནས་ཙོགས་སེ་འདྲ་འདྲེ་མི་འདུག། ཨིན་ནང་ང་ཏང་ཁེ་ན་སྒོ་གླུ་དེ་ནས་བག་མ་རྐུ་སེ་ཁྱེར་ར་མཛད་ནང་སྙན་ཆང་ཡི་ཀ་ཁྱེར་ར་མཛད་ནང་། དེ་ནས་སྒོ་གླུ་ན་སྒོ་གླུ་ཙོགས་ཤིག་དེ་སལ་ཆ་སི་ཚིར་ཀ་དག་ས་ཁེ་ན་ཡང་གོང་འཕེལ་ལ་ཡོང་སེ་འདུག། ཡང་ཡར་རྒྱས་སྐྱོད་འདུག་ཨ་ལེ། སྐྱོད་པ་ལོ་30 ཙོགས་ཤིག་ 32 ཤིག་རྟིང་ན་དེ་ནས་ཉེ་ཐུབ་གཏིང་མོ་སྒང་ཁེ་ན་སྙན་ཆང་ན་མཉམ་པོ་མཉམ་པོ་ཁེ་ན་བག་མ་ས་ལ་མཛད་ཅ་སི་ཁོང་རྟགས་རྟེན་འབྲེལ་ཅིག་བཀྲ་ཤིས་རྟེན་འབྲེལ་ཅིག་ཁེ་ན་མཛད་ཅ་སི་སྐབས་སི་ཀ་དེ་ནས་ངའང་ཁེ་ན་སྒོ་གླུ་བཏང་ཅ་སི་སྐབས་ཤིག་ཐོབ། ང་རང་ན་ང་རང་མར་བདེ་མོ་ཚོར་བདེན་པས། གང་འོ་ནི་ང་སྒོ་གླུ་བཏང་ཅ་ལ་བོ་ལ་མཛད་སྙིང་ཐག་པ་ན་ཐུགས་རྗེ་ཆེ། ལོ་32 ས་སང་སྔན་ལ་SSB་ན་ང་བཞུགས་ས་སང་སྔན་ལ་དེ་ནས་བདེན་པས་ངས་མ་ཧྲན་ཏེ་ཨི་སྒོ་གླུ་ནང་ཆང་གླུ་ནང་གཞུང་གླུ་ནང་གླུའི་ང་ཏེ་ལ་དྭགས་སི་ཕོག་སོང་། དེ་ནས་ལ་དྭགས་སི་བདེན་པས་ང་ཏི་གླུ་དབྱངས་ཀུན་ལ་གླུ་ཀུན་ལ་དེ་ནས་ང་མ་ཧྲན་ཏེ་ང་བརྩོན་འགྲུས་ཅོས་སེ་ང་དེ་འོ་ཁེ་ན་གླུ་བཏང་ཅ་སི་ཁེ་ན་ངེ་ན་འདོད་པའང་ཡོད་པིན། དེ་ནས་གླུ་མ་མང་པོ་ཁེ་ན་ང་རྩ་ལས་རུག་སེ་དཔེ་ཆ་བྲིས་སེ་ང་རང་ཀོ་པི་ཅོས་སེ་བྲིས་སེ། དེ་ནས་དེ་ཚང་མ་ཟུམ་སེ། དེ་ནས་མ་ཡང་དུས་སྐབས་མ་མང་པོ་གླུ་བཏང་ང་ལ་ཉོ་པ་ན་མཉམ་པོ་ཁེ་ན་ཕི་ལོག་ཕི་ཉོ་ཚུར་ལའང་གླུ་བཏང་སླེབས་ཤེས་སུག་སྔན་ལ། ནང་ཉོའི་ཚུར་ལའང་ཁེ་ན་སྒོ་གླུ་ནང་ཆང་གླུ་ནང་དེ་ཟུག་བཏང་ཅ་སི་སྐབས་སྔན་ལ་མ་མང་པོ་ཐོབ། SSB་ན་བཞུགས་ས་སང་སྔན་ལ། དེ་ནས་SSB་ཡ་བཞུགས་སའི་སྟིང་ན་དེ་ནས་དེ་ཙོགས་སི་སྐབས་མ་མང་པོ་མ་ཐོབ་པ་ད་ལོ་20 30་ཙོགས་ཤིག་སྐྱོད་དེ་ནོག། དེ་ནས་ཞག་གཉིས་གསུམ་གྱི་སྔན་ལ་འོ་ཙོགས་སི་སྐབས་ཤིག་ཐོབ། ང་རང་ན་ང་རང་མར་བདེ་མོ་ཚོར། ང་ལ་དྭགས་སི་ཁྱོག་ཐོང་ན་ཆུང་ཚང་མ་ལ་ཡིན་ན་ཞུ་བ་ཕུལ་ཡིན། ཡོན་ཏན་ཟེར་མཁན་པོ་ཁེ་ན་ཀི་ཏབ་སིལ་ཆ་ནང་བྲིས་ཆ་ས་མེད་ནོག། ཡོན་ཏན་ཟེར་མཁན་པོ་ཁེ་ན་ཆ་ཚང་གི་ཡོན་ཏན་ཅིག་ཡོང་དགོས་ཤ་ནོག། དེ་ཆ་ཚང་གི་ཡོན་ཏན་པི་ན་ཁེ་ན་ང་ཏི་ལ་དྭགས་སི་ལམ་ལུགས་སྲོལ་ཀལ་ཅར་ཟེར་ནོག་ང་ཏང་། དེ་ན་ཁེ་ན་ང་ཏི་ལ་དྭགས་སི་ཕོག་སོང་ཕོག་མིའུ་ཟིག། དེ་ནས་ང་ཏང་དཀར་ཟས་གླུ་དབྱངས་ཟེར་ཏེ་ཚིར་ཁ་ངོ་ནང་སྒོ་གླུ་ཆང་གླུ་གཞུང་གླུ། དེ་ནས་ད་རོག་ལྷུ་གིང་ལྷུ་གྲལ་ལྷུ་ཡ་ཆོས་ལྷུ་མ་ལྷུ་མ་ན་རིགས་མ་མང་པོ་ཡོད་དེ་ནོག། དེ་སྔོན་ལ་ཁེ་ན་དེ་ནས་ཐུགས་སྣང་མཛད་ཅེས། དེ་སྔོན་ལ་ཁེ་ན་ལྷབ་ཅེས། དེ་སྔོན་ལ་ཁེ་ན་ག་རུ་དུས་སྐབས་ཐོབ་ན་ས་ལ་མཛད་ཅེས། དེ་ནས་ང་ཏི་ལ་དྭགས་སི་དག་སེ་བག་སྟོན་ཡིན་འགྲོ་བང་རི་ཡིན་འགྲོ། དེ་ནས་མདུན་ཟླ་གང་ག་རུ་ཡིན་ན་ག་རུ་ཁེ་ན་སྐབས་ཐོབ་ན། དེ་ནས་ང་ཏི་ལ་དྭགས་སི་དཀར་རྩེ་ལྷུ་དབྱངས་སི་སེར་ཁ་བོ་ཁེ་ན་ཉམས་ཆག་ཆ་མ་བཅུག་ག་དོ་གོང་འཕེལ་ལ་ཁྱོང་ཅེས་སོ་ཅེས་པོ་ཁེ་ན་མ་ཁག་ཅན་ཡིན་ནོག་བསམ་མ་རག། ན་ཆུང་ཁྱོག་ཐོང་ཚང་མ་དེ་བོའང་ཡོན་ཏན་ཡིན་ནོག། མ་ཡོན་ཏན་ནི་ཁག་མ་ཆེན་མོ་ཅིག་ཅིག་ཡིན་ནོག། ལྷའི་མིའི་ལུགས་སུ་སྦྱངས་པ་ན་ལྷ་ཡུལ་བགྲོད་པ་ཐག་མི་རིང་། ལྷ་དང་མིའི་ལུགས་ཤེས་ན་ཐར་པའང་གམ་དུ་ཡོད་པ་ཡིན་གསུངས་སེ་རྒྱལ་བ་ཙོང་ཁ་པ་གསུངས་སེ་ཡོད་ཀྱག་ཞུ། ང་ཏང་ཁེ་ན་མིའི་ལུགས་སུ་སྦྱངས་ན། མིའི་ལུགས་ཟེར་ན་དེ་ཚང་མ་ནོག། ང་ཏང་ཡ་རབས་སྤྱོད་བཟང་། དེ་ནས་ང་ཏི་ལམ་ལུགས་སྲོལ། དེ་ནས་ང་ཏང་དཀར་རྩེ་ལྷུ་དབྱངས་ནང་། དེ་ནས་སྤྱི་ཚོགས་སི་ནང་ཁེ་ན་ང་ཏང་ཅི་དགོས་ཤེས་སི་ཁེ་ན་ང་ཏང་ཡོན་ཏན་ཅིག་དགོས་སེ། དོ་ཆ་ཚང་ཅིག་དེ་ནས་ང་ཏང་འབྲི་ཅེས་སིལ་ཅེས་ནང་དེ་ཚང་མ་མཉམ་པོ་ཡོད་ན་དོ་ལ་ཕུན་སུམ་ཚོགས་པའི་མི་ཟེར་རེ། དེ་ནས་དེ་བོ་བདེན་པས་དེ་ནས་ཁེ་ན་ང་ཏང་ཆ་ཚང་ངི་ཡོན་ཏན་ཡོད་མཁན་ཅིག་མི་མཁས་པ་ཙོགས་ཤིག་མི་རྒྱལ་ལེགས་མི་རིན་ཅན་ཅིག་འགྱུར་ཅེས་ཡིན་ནོག། སྐྱོད་པ་སང་ན་ཨི་སྒོ་ལུའི་ཁེ་ན་ང་རང་ཡོ་ཤུ་ཊིང་མ་བཅོས་པིན་ཡང་གཞན་མ་རེ་ཤུ་ཊིང་མཛད་དེ་དེ་ཆ་ཆུང་རེ་བི་ཌིའོ་ཀི་ལིབ་རེ་ང་ཐོབ། དེ་ཚང་མ་ང་ཨེ་ཌིཊ་བཅོས་སེ་བསྡུམས་སེ་ངེད་ཅག་རང་སྤྱན་ལམ་སྙན་ལམ་མ་ཕུལ་ཡིན། ཨི་རེ་བ་ན་མཉམ་པོ་ང་ཙོགས་སི་མི་གང་ཁེ་ན་ལོ་32་སི་པེ་ན་འདུག་སྟེ་ལ་དྭགས་ལ་མ་ན་མ་འདུག་པ་ཕི་ལོག་ཁོ་རིག་འདུག་ག་ནི་སང་། དེ་ནས་རང་ཡིན་ང་ཏི་ལ་དྭགས་སི་ལམ་ལུགས་སྲོལ། དེ་ནས་དཀར་རྩེ་ལྷུ་དབྱངས་ནང་དེ་ཚང་མ་ཉ་ར་བཅོས་སེ་བརྗེད་མ་བཅུག་པ་མི་རྒད་པོ་གྱུར་ནང་དེ་ཚང་མ་སྣང་བ་ས་ལེ། ཨི་ཚང་མ་ཁེ་ན་སྐབས་ཐོབ་ན་དེ་ནས་ང་ཏང་དེ་ལྷུ་དབྱངས་ཁེ་ན་ལེན་ཅེས་བཏང་ཅེས་གཞན་མ་ལྷབ་ཅེས་སྤོབས་པ་ཡ་སྐྱེད་ས་ཅེས་སི་འདོད་པ་ཡོད་ན་དེ་ནས་ངེད་ཅག་གཞོན་ནུ་ཁྱོག་ཐོང་ཚང་མ་ན་ཆུང་ཁྱོག་ཐོང་ཚང་མའི་ནང་དེ་ནས་མང་ང་ཡོང་དགོས་ཤེས་སོགས་མ་ཁག་ཅན་ཡིན་ནོག། དེ་ཕི་ཡ་ཁེ་ན་ཨི་སྒོ་ལུ་ཚིར་ཀ་དགེ་ཐུབ་གཏིང་མོ་སྒང་ཁེ་ན་ང་གྲོང་པའི་ཀ་ཁེ་ན་ང་ཏང་བག་མ་ནེ་ན་ཡོང་ཙ་ན་ཨི་སྒོ་ལུ་བཏང་ཅེས་སི་ནང་ཉོའི་ཚུལ་ལ་སྐབས་ཐོབ། མ་དུས་ཡུན་རིང་ན་ཕ་ལ་ཨི་ཚང་མའི་ཀ་ལག་ལེན་མ་བཅོ་བ་ཉམས་ཆག་སོང་སེ། འདྲ་འདྲ་ཚང་ཚང་འགྲིག་འགྲིག་ཅིག་མ་དག་ཞུ་ན་ངེ་བོ་སྐྱོད་ལ་མེད་འགྲོ། ཨིན་ན་ནོར་བ་འཁྲུལ་བ་ཡོད་ན་མཁས་པ་ཚང་མ་ཐུགས་དགོངས་པ་མ་གསུང་། ཨིན་ན་ང་ཨི་ཀ་ངེད་ཅག་རང་མཉམ་པའི་ངེད་ཅག་རང་སྤྱན་ལམ་སྙན་ལམ་ཕུལ་ཅེས་སི་རྒྱབ་པ་ཁེ་ན་ངའི་དམིགས་རིམ་པོ་དེ་ནས་བདེན་པས་ང་ཙོགས་སི་མི་གང་ཀུན་ཁེ་ན་སི་པེ་ན་འདུག་སེ་ལོ་32་རྒྱ་གར་ལ་འདུག་སེ་ཡོང་སེ་སྟིང་ན་ཨི་ཀུན་ལ་ཉམས་ལེན་བཅོས་སེ་དུས་སྐབས་ཐོབ་ན་ཡོད་བཏང་ཅེས་སི་དེ་ནས་འདོད་པ་བོར་ན་དེ་ནས་ཡོང་ཅེས་ཅན་ནི་ཁྱོག་ཐོང་ན་ཆུང་ངུ་ནི་ཨི་ཚང་མ་ལྷབ་སེ་གཅིག་ན་གཅིག་ཡ་ལྷབ་སེ་དེ་ནས་ངེ་རི་ཆ་ག་ཡོད་ན་གཞན་མ་ས་ལེ་དེ་ནས་སྤོབས་པ་ཡ་སྐྱེད་ས་ལེ་ང་ཏི་ཨི་ཚིར་ཀ་ཚང་མ་ལ་དེ་ནས་ང་ཏི་ཀལ་ཅར། ཤོ་ཤོ་ཤོ་ཤོ། ཤོ་ཤོ། ཤོ། ཨོཾ་བཀྲ་ཤིས་པར་གྱུར་ཅིག། བཀྲ་ཤིས་པར་གྱུར་ཅིག། བདག་གི་ནགས་ལ་ཡོད་པའི་ཤིང་རྒྱུ་ལྕང་ལྡན་པ་འདི། རྒྱ་འཁྲུངས་པར་རྒྱ་ལ། རྒྱ་ལྡན་པ་ཐོག་རེ་གཞུང་དུ། རྒྱ་ཚར་བ་པོ་ཡུལ་དབུས་སུ་ཚར། རྒྱ་ཤུག་སྡོང་སེར་པོ་སེར་ན་ཅན། ས་སེར་མོ་སྔོན་མོ་གཡུ་ལ་ཅན། རྒྱ་རྐྱང་ཇོ་ལྷ་ཡུལ་ན། རྒྱ་ལྷ་ཡི་བུ་གཅིག་དང་། རྒྱ་བུ་ན་དང་བ་ཞིག། ལ་ཕུག་ངན་དུ་བ། རིན་ཆེན་ཡུག་པའི་ཆར་གྱིས། རིན་ཆེན་གྱི་རྡུལ་གྱིས། ཤིང་འདབ་མ་ལ། དེ་སོང་ཤིང་དང་མ་རྡུང་། དེ་སོང་ཤིང་དང་མ་རྡུང་ཟེར། མགོ་ཡི་ལྡེམ་ཆག་ན་ལྡེམ་ཆག་སྟོང་དང་ལེན། སེམས་ཀྱི་ཡུ་ཆག་ན་ཡུ་ཆག་སྟོང་དང་ལེན། དར་དུ། དར་སོང་།